ହାଏ ଫ୍ରେଣ୍ଡସ୍, ମୁଇଁ ବୋଲବିଛେ ଇ ଚ୍ୟାନେଲ୍‌କେ ଟପିକ୍ ଚେଞ୍ଜ କରିଦେମି। କାଏ ବୋଲି ଭାଇ? କହିବି ଭାଇ, ଇ ଏଡିଟିଂ ଚ୍ୟାନେଲ୍ ରୁକ୍ କରି ଖାଇଲା ବାଛେ, ଭ୍ୟୁଜ୍ ନାଇଁ, ତମେ ଦୁଇ ଲୋକ୍ ଚୁପ୍ ରହ। ଯା ଡିସାଇଡ୍ କରବାର ଅଛି ମୁଇଁ କରବି। ମୁଇଁ ନାଇଁ କରେ, ମୋର୍ ଅଡିଏନ୍ସ ଡିସାଇଡ୍ କରବା, ତମେ ଦୁଇ ଲୋକ୍ ବାଗା। ତ ଇ ଦୁଇ ଲୋକ୍ କାଏଟା ଜାନିଛି ଚ୍ୟାନେଲ୍ ବିଷୟରେ? ତମେ କାଏ ବୋଲବାସ ଗାଏଜ୍? ଯଦି ତମେ କହେଲା ବୋଲେ ମୁଇଁ ଚ୍ୟାନେଲ୍ ଟପିକ୍ ମିଶା ଚେଞ୍ଜ କରିଦେବି। ତ ଟପିକ୍ ତ ଚେଞ୍ଜ ନାଇଁ କରେ, କାଏ କାଜେ ବୋଲେ ତମକେ ଶିଖେବାର୍ ଲାଗି ମୁଇଁ ଚ୍ୟାନେଲ୍ ଖୋଲିଛେ। ତ ଟିକେ ସପୋର୍ଟ କରା, ଆରି ଯଦି ନୂଆରେ ଆଇଲା ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ପାଲିକରି ସେ ଘଣ୍ଟି ଚିହ୍ନ ତାକେ ଦବାବାଟା ନାଇଁ ପାହରା। ତ ଯଦି ତମେ ମିଶା ମୋର୍ ପରା ଏନ୍ତି ଟ୍ରିପଲ୍ ରୋଲ୍ ଭିଡ଼ିଓ ଏଡିଟିଂ କରବାକା ଚାହେଁବା ବୋଲେ ତ ଇ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ପର୍ଯ୍ୟନ୍ତ ଦେଖା, ଆରାମସେ ତମେ ଶିଖିପାର। 2 ମାସ ହେଇଗଲା ଗାଏଜ୍ ଚ୍ୟାନେଲ୍ କରି କରି ହେଲେ ମିଶା ଭ୍ୟୁଜ୍ ନାଇଁ ଆସେ, ତ ଟିକେ ସପୋର୍ଟ କରା, ଟିକେ ଆଗକେ ନେବାକା ଚେଷ୍ଟା କରା। ତ ଚାଲା ଭିଡ଼ିଓକେ ଷ୍ଟାର୍ଟ କରବା। ଆରି ହଁ, ଯେନ୍ ମାନେ ମୋର୍ ଚ୍ୟାନେଲ୍ ନେ ନୂଆ ହେଲା ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିରା, ଯାହା ଫଳରେ କି ମୁଇଁ ଯେଡ଼କି ବେଲା ବି ଏନ୍ତି ଏଡିଟିଂ ରିଲେଟିଭ୍ ଭିଡ଼ିଓ ଅପଲୋଡ଼ କରଲେ ସର୍ବପ୍ରଥମେ ନୋଟିଫିକେସନ୍ ପାଇପାରବାସ। ତ ଚାଲା ଭିଡ଼ିଓକେ ଶୁରୁ କରବା। ତ ଫାର୍ଷ୍ଟ ତମର ମୋବାଇଲ୍ ହଉ କି କ୍ୟାମେରା ହଉ, ଗୋଟେ ଜାଗାନେ ରଖିକରି ଏନ୍ତି କିଛି ଗୋଟେ ଏଙ୍ଗଲ୍ ନେ ବଢ଼ିଆ କରି ଗିର୍ ଟାନି ଦେବାସ, ଯାହାକି ତମର ଆକ୍ଟିଂ କାଜେ ବଢ଼ିଆ ରହେସି, 30 ସ୍ପେସ୍ ହେଇଯାଏସି। ତାରପରେ ତମର ଭିଡ଼ିଓକେ ଏନ୍ତି କିଛି ତିନିଟା ସର୍କଲ୍ ନେ ଯାଇକରି ରେକର୍ଡ କରବାସ। ଗୋଟେ ଲଖା ସର୍କଲ୍ ନେ ଯାଇ ଯାଇ ଏନ୍ତି କିଛି ରେକର୍ଡ କରବାସ ତମର ଭିଡ଼ିଓକେ। ତ ଫାର୍ଷ୍ଟ ତାରପରେ ଏନ୍ତି ତିନିଟା ସର୍କଲ୍ ରେକର୍ଡ କରବାସ ଭଲ୍ କରି। ତ ତିନ ସର୍କଲ୍ ନେ ଯେନ୍ ଗିରା ଟାନ୍‌ରେ ବା ହେଇତାନ୍ ଯାଇ ଯାଇ ବଢ଼ିଆ କରି ରେକର୍ଡ କରବାସ। ତ ମୋରଟା ଏନ୍ତି କିଛି ରେକର୍ଡ କରିଲିଛି ମୁଇଁ। ଯେନ୍ ସ୍ଥାନେ ଯଦି ତମର ଲଗେ VN apps ନି ଆଏ ବୋଲେ ମୁଇଁ ମୋର୍ ଡେସ୍କ୍ରିପସନ୍ ତନ୍ ଦେଇଦେବି, ତମେ ଯାଇକି ଡାଉନଲୋଡ୍ କରିପାରବ। ତ ତାରପରେ ପ୍ଲସ୍ ବାଲା ଆଇକନ୍ ନେ କ୍ଲିକ୍ କରବାସ, ତମର ଭିଡ଼ିଓ ଆଡ୍ କରବାସ ଲଗେ। ତମର ଭିଡ଼ିଓ ଆଡ୍ କରବାସି ଲଗେ। ଆଡ୍ କରଲା ପରେ ଇ ଲଗେ ଯେତ୍କି ବେକାର ପାର୍ଟ ସବୁ କାଟି ଦେବାସ। ତ ମୁଇଁ ତ ଯେତ୍କି ୱେଷ୍ଟ ପାର୍ଟ ସବୁ କାଟିଦେବା। ତ ଏନ୍ତି କିଛି କାଟିଦେଲା ପରେ ତ ତମର ଯେନ୍ ସେକେଣ୍ଡ ରୋଲ୍ ଲଗେ ତ ଏନ୍ତି କିଛି ରୋଲ୍ କରବା। ଆର୍ ସେକେଣ୍ଡ ରୋଲ୍ ଲଗେ କଲା ବେଲେ ଏନ୍ତି କାଟିଦେବା। ତ ତମେ ତମର ସେକେଣ୍ଡ ରୋଲ୍ ଲଗେ ଗଲା ବେଲେ ବଢ଼ିଆ କରି ଆଡଜଷ୍ଟ କରି କାଟିଦେବା। ତ ଏତ୍କି କାଟି ଦେଉଛେ ମୁଇଁ। ତାରପରେ ତ ତମେ ଯେତ୍କି ରୋଲ୍ କରଲା ସବୁ କ୍ଲିପ୍ କ୍ଲିପ୍ କରି କାଟିଦେବାସ ଭଲ୍ କରି ଅଲଗ୍ ସବୁକେ। ତ ମୁଇଁ ଭିଡ଼ିଓ ଟିକେ ସ୍କିପ୍ କରିଦେଇଛେ। ତ ସବୁ ଏନ୍ତି କାଟି ସାରଲା ପରେ ତାରପରେ ଭିଡ଼ିଓ ଲେୟର୍ ଉପରେ କ୍ଲିକ୍ କରବାସ, ତାରପରେ ସ୍କ୍ରୋଲ୍ ଡାଉନ୍ କରବାସ। ସ୍କ୍ରୋଲ୍ ଡାଉନ୍ କରଲା ପରେ ଫରୱାର୍ଡ ବାଲା ଅପସନ୍ ନେ କ୍ଲିକ୍ କରବାସ, ଲାଷ୍ଟ ନମ୍ବର ନେ ପୁରା ଲାଷ୍ଟ ଅଛି, ଏଥି କ୍ଲିକ୍ କରିଦେବାସ। ଫରୱାର୍ଡ ବାଲା ଅପସନ୍ ଥାନେ ଉପରେ ଯାଇସି। ତ ଏକେ ଏନ୍ତି କିଛି ରଖି ଦେବା ସେ ବାଟେ। ତାରପରେ ଇଟା ମିଶା ଲେୟର୍ ଉପରେ କ୍ଲିକ୍ କରି ଫରୱାର୍ଡ ବାଲା ଅପସନ୍ ରେ କ୍ଲିକ୍ କରବା, ଉପର ଲେୟର୍ ନେ ନେଇଦେବା। ତାରପରେ ଲାଷ୍ଟ ଭିଡ଼ିଓ ଯେନ୍ଟା ସେଟାକୁ ମିଶା ଫରୱାର୍ଡ ଉପରେ କ୍ଲିକ୍ କରିଦେବା, ଉପର ଲେୟର୍ ନେ ଏନ୍ତି ନେଇକି ରଖିଦେବା। ଫାର୍ଷ୍ଟ ଭିଡ଼ିଓ ଉପରେ କ୍ଲିକ୍ କରବା, ଉପର ଓଭରଲେ ଅପସନ୍ ଯେନ୍ ଅଛି, ଉପରର ଭିଡ଼ିଓ ଉପରେ କ୍ଲିକ୍ କରି ସ୍କ୍ରୋଲ୍ ଡାଉନ୍ କରବାସ୍, ଫିଲ୍ ଅପସନ୍ ଅଛି, ଫିଲ୍ ଅପସନ୍ ନେ କ୍ଲିକ୍ କରିଦେବାସ୍। ତାର୍ ପଛେ ସେକେଣ୍ଡ ଭିଡ଼ିଓ ଉପରେ କ୍ଲିକ୍ କରବାସ୍, ଫିଲ୍ ଅପସନ୍‌ରେ କ୍ଲିକ୍ କରିଦେବାସ୍। ତାରପରେ ଥାର୍ଡ଼ ଭିଡ଼ିଓ ନି ମିଶା ଫିଲ୍ କରିଦେବାସ୍। ତାରପରେ ଯିବାସ୍ ମାସ୍କ ବାଲା ଅପସନ୍ ଥାନେ, ସ୍କ୍ରୋଲ୍ ଡାଉନ୍ କରବାସ୍। ସ୍କ୍ରୋଲ୍ ଡାଉନ୍ କରଲା ପରେ ମାସ୍କ ବାଲା ଅପସନ୍ ଅଛେ, ମାସ୍କ ବାଲା ଉପରେ କ୍ଲିକ୍ କରବାସ୍। ତାରପରେ ସେକେଣ୍ଡ ବାଲା ଅପସନ୍‌ରେ କ୍ଲିକ୍ କରବାସ୍, ଏକେ ଟିକେ ବୁଲାଇ ଦେବାସ୍। ରାଇଟ୍ କରିଦେବାସ୍। ରାଇଟ୍ କଲା ପରେ ସେକେଣ୍ଡ ଭିଡ଼ିଓ ଉପରେ ଆଇବାସ୍, କ୍ଲିକ୍ କରିଦେବାସ୍, ମାସ୍କ ବାଲା ଅପସନ୍ ନି ଯିବାସ୍, ଏକେ ମିଶା ଅନ୍ କରିଦେବାସ୍। ତ ଏମିତି କିଛି। ତାରପର ଏକେ ମିଶା ରାଇଟ୍ କରିଦେବାସ୍। ତାରପର ଥାର୍ଡ଼ ଭିଡ଼ିଓ ଅପସନ୍ ନେ ଆଇବାସ୍, ମାସ୍କ ବାଲା ଉପରେ କ୍ଲିକ୍ କରବାସ୍। ତ ମାସ୍କ ବାଲା ଅପସନ୍ ନେ ଯାଇକିରି ସବୁ ଭିଡ଼ିଓକେ ଏମିତି ସେମ୍ କରିଦେବାସ୍। ତାରପରେ ମାସ୍କ ବାଲା ଉପରେ ଯିବାସ୍। ମାସ୍କ ବାଲା ଉପରେ ଯାଇକିରି ଇଟା ଅନ୍ ଟିକେ ଦେବାସ୍। ଆଡଜଷ୍ଟ କରି ଅଲପ ବଡ଼ କରି ଦେବାସ୍। ତାରପର ସେକେଣ୍ଡ ଲେୟାର ଥାନେ ଆଇବାସ୍। ମାସ୍କ ବାଲା ଉପରେ କ୍ଲିକ୍ କରବାସ୍। ତାରପର ଏକେ ମିଶା ଟିକେ ଝିକି ଦେବାସ୍ ଆଡଜଷ୍ଟ କରି, ତାରପର ରାଇଟ୍ କ୍ଲିକ୍ କରିଦେବାସ୍। ତ ଦେଖି ପାରୁଥିବେ ମୋରଟା ହେଇଗଲା, ଦେଖି ପାରୁଥିବେ। ତ ଦେଖି ପାରୁଥିବେ ସବୁ କମ୍ପ୍ଲିଟ୍ ହେଇଗଲା। ତ ଏକ ବଲ୍ ଦେବା, ଟିକେ କଲର୍ ଗ୍ରେଡିଂ କରିଦେବା। ହେଇଗଲା, ଦେଖି ପାରୁଥିବେ କମ୍ପ୍ଲିଟ୍ ହେଇଗଲା। ଟ୍ରିପଲ୍ ରୋଲ୍ ଭିଡ଼ିଓ ହେଇଗଲା। ତ ସେଭ୍ କରବା ସିମ୍ପଲି ଉପରେ ତୀର ବାଲା ଆଇକନ୍ କ୍ଲିକ୍ କରି ତମେ ଏଇଠି କଷ୍ଟମାଇଜେସନ୍ ମିଶା କରିପାରବା। ତମର ରେଜୁଲେସନ୍ କେତେ ରହିସି, ତମର ଭିଡ଼ିଓ କ୍ୱାଲିଟି ମିଶା ଏଇଠି ଚେଞ୍ଜ କରିପାରବା। ତ ମୋରଟା 700 MPS ରଖିଦେଇଛେ, ତାର ପଛେ ଏକ୍ସପୋର୍ଟ ବୋଲି କ୍ଲିକ୍ କରିଦେବା, ତୁମର ଭିଡ଼ିଓ ସେଭ୍ ହେଇଯାଇଛି। ତ ଏତ୍କି ଫ୍ରେଣ୍ଡସ୍, ତ ଆଜିର ଭିଡ଼ିଓ ଇ ଲଗେ ବନ୍ଦ କରିବିଛେ। ତ ଦେଖା ହେବା ଆରି ଗୋଟେ ନୂଆ ଭିଡ଼ିଓ ଥାନେ। ହଁ, ଆରି ମୋର୍ ଚ୍ୟାନେଲ୍ରେ ଯଦି ତମେ ନୂଆ ଆଇଲା ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଲିକିରି ସେ ଘଣ୍ଟି ଚିହ୍ନ ଦବାଇବାଟା ନାଇଁ ଭୁଲ କବାସ୍। ତ ରହିଲିନି, ନମସ୍କାର।